ໄດ້ເບິ່ງຂ່າວທະຫານຫ້າງໆເວົ້າບໍ່ພີ່ນ້ອງ? ລົບເບິດມື້ລະ 1000 ລ້ານເພິ່ນວ່າ, ຄັນລົບໃຫຍ່ມື້ລະ 3000 ລ້ານເພິ່ນວ່າ. ພີ່ນ້ອງຄິດວ່າຈັ່ງໃດ? ເງິນພາສີທີ່ສຸມເອົາໄວ້ກ່ອນໆນະ ບໍ່ທັນໄດ້ເຄີຍລົບຈັກເທື່ອ. ອາວຸດບໍ່ເຄີຍໄດ້ຊື້ໄວ້ບໍ່? ລູກປືນບໍ່ມີບໍ່? ບໍ່ໄດ້ຊື້ໄວ້ບໍ່? ບໍ່ແມ່ນຊິລົບມື້ນີ້ກໍຊື້ມື້ນີ້ບໍ່ພີ່ນ້ອງ? ຕົວເກົ່າບໍ່ມີບໍ່? ມັນເປັນແຄ່ມູນລະຄ່າ ຊຸມນັ້ນຊື້ໄວ້ແລ້ວ ເອົາມາໃຊ້ ມັນເປັນຫຍັງ? ມັນເປືອງປານນັ້ນບໍ່? ຜົມລະງຶດຫຼາຍ. ໂອ້ຍ ເປັນພົນເອກພົນໂທໄດ້ຈັ່ງໃດວະ? ເງິນສົດໆທີ່ໃຊ້ມາ ຜົມວ່າເອົາມາຊື້ແຕ່ສະບຽງກໍພໍແລ້ວ. ອາວຸດກໍຕົວເກົ່າ, ນ້ຳມັນກໍມີໃນຄັງ, ງົບປະມານປີກ່ອນໆບໍ່ເຄີຍຊື້ໄວ້ບໍ່? ຫຼືພາກັນກິນເບິດ ບໍ່ເຄີຍຊື້ ມີແຕ່ໄດ້ບິນຊື່ໆ? ເຄ ເບີກງົບໄປບໍ່? ເບີກງົບໄປລົງບິນຈັ່ງຊັ້ນຈັ່ງຊີ້ ຊື້ອັນນັ້ນຊື້ອັນນີ້ ພາກັນແບ່ງກັນເບິດແລ້ວ. ໂອ້ຍ ຜົມໄດ້ຍິນແລ້ວຜົມລະງຶດຫຼາຍສະໝອງນັ້ນ. ຄັນໄທເບິດມື້ລະ 1000 ລ້ານ ຂະເໝນມັນຊິເບິດສ່ຳໃດ? ມັນກໍຄຶດແດ່ຕິລະ. ມຶງຊິເອົາຈົບແບບໃດ? ໂອ້ຍ ຄັນບໍ່ປັນຍາລະຖອຍອອກມາ ຢ່າຊິໄປນັ້ນ. ປະຊາຊົນຊາຍແດນນີ້ມັນເດືອດຮ້ອນ ນີ້ຊິກຣີດຢາງແຕ່ລະມື້ນີ້ຄຶດ ນີ້ຕ້ອງຟ້າວຈົກໄວ້ ຈັກຊິປະທະມື້ໃດ. ເຂົ້າກໍກ່ຽວບໍ່ທັນແລ້ວ ຈັກມື້ໃດຊິໄດ້ກ່ຽວ ຈັກກ່ຽວຊິແລ້ວ ຈັກຊິຍິງກັນຍາມໃດ. ໝູ່ມຶງຊິມາເວົ້າຈັ່ງຊີ້ ເບິດມື້ລະ 1000 ລ້ານ 2000 ລ້ານ ເບິດຊ່າງແມ່ມັນນາ. ປະຊາຊົນພ້ອມສະໜັບສະໜູນ ເປີດບໍລິຈາກເບິ່ງເຂົາ ມື້ດຽວລະ 1000 ລ້ານ ໄດ້ໂລດ. ໂອ້ຍ ກູລະງຶດສະໝອງຫຼາຍວ່າ. ຄັນຢ້ານລະໜີໄປຢູ່ຕ່າງປະເທດ ໄປຢູ່ຂະເໝນພຸ້ນ ຄັນຢ້ານຕາຍນັ້ນ. ລູກຊາຍກູເປັນທະຫານຢູ່ຫັ້ນນະ ເຂົາຍັງບໍ່ຢ້ານ ເຂົາຂໍຄຳອະນຸມັດຕະຫຼອດ ເຂົາຢາກຈົບ ຢາກເມືອບ້ານ. ເຂົາພ້ອມ. ທະຫານຜູ້ນ້ອຍໆນັ້ນ ນັ່ງຖືປືນຍ່າງລອດລາດຕະເວນ ຈັກມື້ໃດຊິຢຽບລະເບີດຂາຂາດ ຈັກມື້ໃດຊິໄດ້ເມືອ ຈັກມື້ໃດຂະເໝນມັນຊິຈະໜີ ລອຍຫຼັງລອຍຂ້າງ. ທະຫານຜູ້ນ້ອຍເຂົາພ້ອມຕະຫຼອດ ທະຫານຜູ້ໃຫຍ່ມຶງຊິເວົ້າຈັ່ງຊີ້ບໍ່? ເບິດມື້ລະ 1000 ລ້ານ 2000 ລ້ານ ຊິຖອຍ. ບັກເວນມຶງເອີຍ. ຄັນຊົ່ວຫຼາຍເດີ ກູຊິບອກເດີ. ຄັນບໍ່ມີປັນຍາລະໄປຊື້ເຊືອກເດີ ຊື້ເສັ້ນໃຫຍ່ໆແດ່ ຂຶ້ນຕົ້ນໄມ້ສູງໆ ຫາງ່າໃຫຍ່ໆ ຜູກແໜ້ນໆ ມຶງຢ່າໃຫ້ມັນຫຼຸດເດ້ ກະໂດດລົງມາບາດນີ້. ຄັນບໍ່ມີປັນຍາບໍລິຫານລະກະຢ່າສະເວົ້າແໝ.